ܕܚܪܫܢܐ ܐܫܘܪ ܝܘܐܝܠ، ܠܘܐܐ ܕܬܫܥܝܬܐ، ܣܕܪܐ ܚܕܥܣܝܪܝܐ ܣܦܪܝܐ، ܕܪܫܐ ܪܒܝܥܝܐ. ܐܢ ܚܙܚ ܠܘܡܕܐ ܐܬܪܢܝܐ. ܗܠܐ ܬܪܝܣܠܗ ܐܘܐ ܠܘܡܕܐ ܐܬܪܢܝܐ، ܢܣܘܓܐ ܕܗܕܡ̈ܐ ܡܫܡܗ̈ܐ ܒܬܪܘܝ ܣܝܥܬ̈ܐ ܥܒܝܪ̈ܐ. ܐܟܐ ܐܘܐ ܠܘܡܕܐ ܐܬܪܢܝܐ، ܕܐܟܝ ܝܠܗ ܬܪܝܣܐ ܐܘܐ المؤتمر الوطني، ܬܪܝܣܐ ܝܠܗ ܡܢ ܬܪܘܝ ܣܝܥܬ̈ܐ ܥܒܝܪ̈ܐ، ܐܝܢܐ ܗܘܐ ܣܝܥܬܐ ܐܬܪܢܝܬܐ، ܐܝܢܐ ܗܘܐ ܣܝܥܬܐ ܕܢܡܘܣܬܐ، ܐܢܝ ܕܡܨܘܬ ܗܘܐ ܠܢ ܒܣ ܐܗܐ. ܟܕ ܒܐܡܪܐ ܝܠܗ ܐܘܐ مؤتمر ܝܠܗ ܡܫܪܘܝܐ ܓܘ 20 ܒܐܝܠܘܠ ܫܢܬܐ ܕ1792. ܘܓܘ ܕܐܘܐ مؤتمر، ܐܢܝ ܝܗܘܘ ܐܢ ܓܒ̈ܐ ܪ̈ܫܝܐ. ܓܒ̈ܐ ܪ̈ܫܝܐ ܓܘ ܕܐܘܐ مؤتمر، ܓܘ ܕܐܘܐ ܡܘܬܒܐ، ܝܗܘܘ ܝܥܩܘܒܝ̈ܐ. ܐܢܐ ܝܥܩܘܒܝ̈ܐ ܒܐܡܪܐ ܝܠܗ ܫܩܝܠ ܠܗܝ ܡܘܬܒܐ ܥܠܝܐ ܓܘ ܐܘܢܐ، ܦܝܫ ܠܗܝ ܩܪܝܐ ܓܒ̈ܐ ܕܛܘܪܐ. ܝܥܢܝ ܐܢܐ ܝܥܩܘܒܝ̈ܐ ܫܩܠܐ ܝܠܗ ܐܡܪܚ مجالس العليا ܓܘ قاعة، ܘܡܘܩܪܐ ܗܘܐ ܠܗ ܐܡܪܝ ܗܘܐ ܠܗ جبل، ܐܡܪܝ ܗܘܐ ܠܗ ܦܚܠܬܐ بحزب الجبل. ܘܐܢܐ ܝܗܘܘ ܡܢ ܩܘܛܢܝ̈ܐ ܩܘܡܝ̈ܐ. ܐܢܐ ܡܘܕܝ ܗܘܐ ܛܠܒܐ؟ ܐܢܐ ܝܥܩܘܒܝ̈ܐ ܡܘܕܝ ܗܘܐ ܛܠܒܐ؟ ܛܠܒܐ ܗܘܐ ܩܕ ܦܝܫܐ ܦܪܢܣܐ ܩܘܛܢܝܘܬܐ، ܘܦܠܚܐ ܗܘܐ ܩܐ ܣܢܕܬܐ ܕܐܗܐ ܛܟܣܐ ܚܕܬܐ، ܝܥܢܝ ܣܢܕܐ ܗܘܐ ܩܐ ܕܐܝܐ ܐܘܝܐ ܬܚܡܢܬܐ، ܝܥܢܝ ܐܘܐ نظام ܚܕܬܐ، ܘܐܢܝ ܝܗܘܘ ܪܒܐ، ܒܣ ܐܢ ܬܠܬܐ ܕܗܘܐ ܒܘܫ ܣܢܕܐ ܐܘܐ ܛܟܣܐ ܚܕܬܐ ܩܕ ܦܝܫܐ ܦܪܢܣܐ ܩܘܛܢܝܘܬܐ، ܐܢܝ ܝܗܘܘ ܡܪܐ ܘܪܘܒܣܦܝܪ ܘܕܐܢܬܘܢ. ܗܪ ܗܕܟ ܐܝܬ ܗܘܐ ܠܢ ܓܝܪܘܢܬܝ̈ܐ ܒܐܡܪܐ ܝܠܗ ܐܦ ܐܢܐ ܠܐ ܒܨܪܝ ܗܘܘ ܡܢ ܝܥܩܘܒܝ̈ܐ ܓܘ ܣܢܕܬܐ، ܓܘ دعم ܕܐܢܐ مبادئ ܕܐܡܪܚ الثورة. ܘܢܛܪܬܐ ܥܠܝܗܝ. ܐܠܐ ܐܢܐ ܡܘܕܝ ܗܘܐ فرق ܡܢ ܝܥܩܘܒܝ̈ܐ، ܐܢܐ ܓܝܪܘܢܬܝ̈ܐ ܡܘܕܝ فرق ܕܝܗܝ ܡܢ ܝܥܩܘܒܝ̈ܐ؟ ܒܐܡܪܐ ܗܘܐ ܐܢܐ ܒܥܝ ܗܘܘ ܚܕܟܡܐ ܒܫܠܝܘܬܐ، بهدوء، ܝܗܘܐ ܪܚܩܐ ܡܢ ܐܡܪܚ أساليب العنف وقوة ܘܐܝܐ ܘܫܦܟܬܐ ܕܕܡܐ، ܝܥܢܝ ܠܐ ܒܥܝܬ ܥܒܕܝ ܗܘܘ مشاكل، ܠܐ ܒܥܝܬ ܗܘܝ ܗܘܘ ܩܪ̈ܒܐ. ܐܝܬ ܗܘܐ ܚܕ ܣܗܡܐ ܐܚܪܢܐ ܡܢ ܕܐܢܐ ܝܗܘܘ ܠܣܛܪ̈ܝܐ، ܐܡܪܝ ܗܘܘ ܠܗ المحايدين. ܐܢܐ ܩܕܡܝܐ ܠܐ ܗܘܐ ܠܐ ܡܢ ܓܝܪܘܢܬܝ̈ܐ ܘܠܐ ܡܢ ܝܥܩܘܒܝ̈ܐ. ܐܠܐ ܒܚܪܝܘܬܐ ܦܝܫܐ ܝܠܗ تابع ܠܝܥܩܘܒܝ̈ܐ ܕܐܝܟ ܐܡܪ ܠܗ ܓܒܐ ܕܛܘܪܐ، ܒܡܘ؟ بسبب الضغط ܐܡܪܚ الرأي العام. ܩܕ ܚܙܚ ܡܘܕܝ ܗܘܐ ܐܢܐ ܘܠܝܬܐ ܕܠܘܡܕܐ ܐܬܪܢܝܐ. ܝܥܢܝ ܐܘܐ ܠܘܡܕܐ ܐܬܪܢܝܐ ܡܘܕܝ ܗܘܐ واجبات ܕܝܗ. ܒܐܡܪܐ ܡܢܕܝ ܩܕܡܝܐ ܝܗܘܐ ܚܝܪܬܐ ܓܘ ܨܒܘܬܐ ܕܡܠܟܝܘܬܐ، ܝܥܢܝ ܓܘ ܐܡܪܚ النظر في قضية الملكية. ܟܢ ܟܠܝܬܐ ܩܕܡ ܩܪܒܐ ܒܪܝܐ، ܝܥܢܝ ܐܢ ܗܘܐ ܗܘܐ ܠܗ ܚܕ ܩܪܒܐ ܒܪܝܐ، ܗܘܐ ܗܘܐ ܠܗ ܚܕ تهديد ܠفرنسا من دول المجاورة، خاصة ܡܢ ܢܡܣܐ، ܐܢܐ ܓܪܓ ܟܠܐ ܕܪܩܘܒܠ ܕܐܢܐ ܩܪܒܐ. ܗܪ ܗܕܟ ܦܠܚܐ ܗܘܐ ܩܡܘ؟ ܩܕ ܗܘܐ ܗܘܐ ܫܝܢܐ ܓܘܝܐ، ܝܥܢܝ ܗܘܐ ܗܘܐ أمن الداخلي ܓܘ فرنسا، ܘܦܠܚܐ ܗܘܐ ܗܪ ܗܕܟ ܩܕ ܡܬܝ ܗܘܐ ܚܕ دستور جديد للدولة، ܚܕ دستور جديد للدولة. ܘܐܘܐ ܠܘܡܕܐ ܒܐܡܪܐ ܝܠܗ، ܦܣܝܩ ܠܗ ܠܘܡܕܐ ܐܬܪܢܝܐ ܓܘ ܝܘܡܐ 2 ܡܢ ܩܛܪܬܐ. ܝܥܢܝ ܐܘܐ ܠܘܡܕܐ ܐܬܪܢܝܐ ܓܘ ܝܘܡܐ 2 ܒܩܛܪܬܐ ܕܝܗ، ܡܘܕܝ ܝܠܗ ܒܐܡܪܐ؟ ܦܣܩܐ ܝܠܗ، ܫܩܠܐ ܝܠܗ قرار ܪܒܐ مهم ܓܘ تاريخ ܠفرنسا، ܫܝܦܠ ܠܗ ܛܟܣܐ ܡܠܟܝܐ ܘܥܒܕܐ ܝܠܗ إعلان ܩܘܛܢܝܘܬܐ. ܗܪ ܗܕܟ ܦܣܝܩ ܠܗ ܠܘܡܕܐ ܐܬܪܢܝܐ ܓܪܓ ܝܗܒܠ ܕܝܢܬܐ ܕܠܘܝܣ 16 ܩܕܡ ܠܘܡܕܐ. ܘܦܠܝܛ ܠܗ ܥܠܗ ܕܝܢܐ، ܦܠܝܛ ܠܗ ܥܠܗ، ܦܝܫ ܠܗ ܕܝܢܐ ܒܡܘܬܐ ܘܦܝܫ ܠܗ ܬܘܡܡܐ ܓܘ 21 ܟܢܘܢ ܬܪܝܢܐ ܫܢܬܐ ܕ1792. ܝܥܢܝ ܐܟܐ ܠܘܡܕܐ ܐܬܪܢܝܐ ܒܐܡܪܐ ܓܪܓ ܦܐܫ ܗܘܐ ܕܝܢܐ ܠܘܝܣ 16، وفعلا ܫܩܠܐ ܝܠܗ ܐܘܐ قرار ضد ܠܘܝܣ 16، ܘܦܝܫܐ ܝܠܗ ܕܝܢܐ ܒܡܘܬܐ، ܘܦܝܫܐ ܝܠܗ ܚܢܝܩܐ، ܝܥܢܝ ܥܕܝܡܐ، ܓܘ ܝܘܡܐ ܕ21 ܡܢ ܝܪܚܐ ܕ1، 1793. ܘܐܝܡܢ ܒܐܡܪܐ ܝܠܗ ܐܝܓܗ ܕܝܠܗ ܡܛܝܐ ܛܒ̈ܐ أخبار ܕܩܪܡܬܐ ܕܓܝܣܐ ܕܕܝܡܘܪܝ ܓܘ ܒܠܓܝܟܐ، ܓܘ ܩܪܒܐ ܕܓܝܡܦ، ܐܘ ܩܪܒܐ ܕܓܝܡܦ، ܡܘܕܝ ܩܪܒܐ ܗܘܐ، ܒܝܠ ܕܐܢܝ ܘܕܐܢܝ ܗܘܐ، ܝܠܗ ܚܕ ܩܪܒܐ ܕܝܠܗ ܒܪܝܐ ܒܝܠ ܓܝܣܐ ܦܪܢܣܝܐ ܘܓܝܣܐ ܢܡܣܘܝܐ. ܐܝܡܢ؟ ܓܘ ܝܘܡܐ ܕ6 ܒ11 ܫܢܬܐ ܕ1792. ܐܝܟܐ ܗܘܐ ܐܘܐ ܩܪܒܐ؟ ܝܗܘܐ ܓܘ ܒܠܓܝܟܐ. ܘܦܪܝܩܐ ܝܠܗ ܩܪܒܐ ܒܙܟܘܬܐ ܕܓܝܣܐ ܦܪܢܣܝܐ ܥܠ ܢܡܣܘܝܐ، ܦܩܘܕܘܬܐ ܕܐܘܐ جنرال ܕܝܡܘܪܝ ܕܡܝܪܢ ܕܝܗܘܐ قائد قوات الفرنسية، ܕܝܗܘܐ قائد قوات الفرنسية، ܝܗܘܐ ܦܪܩܐ ܐܘܐ ܩܪܒܐ ܕܓܝܡܦ. ܡܢܕܝ ܐܢܢܩܝܐ ܓܘ ܕܐܘܐ ܩܪܒܐ ܕܓܝܡܦ ܓܪܓ ܝܕܥܚ ܝܗܘܐ ܫܢܬܐ ܕ1792، ܒܝܠ ܦܪܢܣܐ ܘܒܝܠ ܢܡܣܐ ܗܘܐ، ܘܗܪ ܗܕܟ ܦܪܩܐ ܝܠܗ ܒܙܟܘܬܐ ܕܦܪܢܣܐ ܦܩܘܕܘܬܐ ܕجنرال ܕܝܡܘܪܝ. ܐܢ ܐܬܚ ܚܙܚ، ܐܝܬܢ ܥܒܝܕܐ ܝܠܗ ܐܡܪܚ التحالف الأوروبي الأول ضد الفرنسا. ܒܐܡܪܐ ܝܠܗ ܐܝ ܚܢܩܬܐ ܕܠܘܝܣ 16 ܫܢܬܐ ܕ1793، ܡܢ ܓܒܐ ܘܓܠܝܬܐ ܕܪܘܚܬܐ ܦܪܢܣܝܬܐ ܕܐܟܝ ܡܛܟܣܐ 70 ܡܢ ܓܒܐ ܐܚܪܢܐ. ܝܥܢܝ ܚܢܩܬܐ ܕܠܘܝܣ 16 ܡܢ ܚܕ ܓܒܐ ܘܡܢܕܝ ܬܪܝ ܐܝܐ ܪܘܚܬܐ ܝܢ ܦܠܫܐ ܕܝܗ ܡܢ ܕܐܢܝ دول الأوروبية ܡܢ ܓܒܐ ܐܚܪܢܐ، ܡܥܒܕܐ ܠܗ ܩܕ ܟܪܒܝ ܡܢܝܗܝ ܐܘܚܕܢܘ̈ܬܐ ܝܘܪܘܦܢܝ̈ܐ. ܘܬܒܥ ܠܗ ܒܪܝܛܢܝܐ ܫܢܬܐ ܕ1700، ܝܥܢܝ ܫܢܬܐ 1793. ܐܬܐ ܠܗ ܟܠ ܡܢ ܒܪܝܛܢܝܐ ܘܢܡܣܐ، ܐܟܐ ܒܪܘܣܝܐ ܗܡܫܐ ܓܪܓ ܝܕܥܚ ܥܒܕܚ فرق، ܦܚܠܬܐ، ܓܪܓ ܥܒܕܚ ܦܘܪܫܢܐ ܒܝܠ ܒܪܘܣܝܐ ܒܝܠ ܪܘܣܝܐ. ܒܪܘܣܝܐ ܝܠܗ ܐܠܡܢܝܐ ܘܪܘܣܝܐ ܝܠܗ ܪܘܣܝܐ ܒܓܢܗ ܕܝܗ. ܐܬܝܐ ܝܠܗ ܟܠ ܡܢ ܒܪܝܛܢܝܐ ܘܢܡܣܐ ܘܐܠܡܢܝܐ ܒܫܢܬܐ 1793، ܡܨܝ ܠܗ ܕܥܒܕܝ ܚܕ ܒܪܩܝܡܐ، ܕܥܒܕܝ ܚܕ تحالف، ܚܕ ܘܫܒܐ ܐܘܚܕܢܘ̈ܬܐ ܐܚܪ̈ܢܐ، ܡܚ ܗܘܠܢܕܐ، ܡܚ ܐܣܦܢܝܐ، ܡܚ ܐܝܐ ܐܘܚܕܢܘܬܐ ܕܣܪܕܝܢܝܐ ܓܘ ܐܝܛܠܝܐ. ܘܐܢܐ ܩܝܡܐ ܝܠܗ ܦܠܫܐ ܡܢ ܦܪܢܣܝ̈ܐ، ܘܟܝܣܐ ܦܪܢܣܝ̈ܐ ܡܪܐ ܡܩܒܘܠܐ ܝܗܘܐ ܪܒܐ ܚܘܣܪܢܐ ܣܒܒ ܐܢܐ ܦܝܫܐ ܚܝܠܘ̈ܬܐ ܪܒܐ ܕܪܩܘܒܠ ܕܝܗ. ܘܟܕ ܡܘܪܚܩ ܠܗ ܢܡܣܘܝ̈ܐ ܠܓܝܣܐ ܕܝܡܘܪܝ ܓܘ ܢܝܪܘܢܬܢ ܘܡܘܕܥܪ ܠܗ ܠܒܠܓܝܟܐ. ܝܥܢܝ ܐܢܐ ܢܡܣܘܝ̈ܐ ܒܬܪ ܕܝܠܗ ܐܬܝ ܒܪܝܛܢܝܐ ܡܗܘܪ ܠܗ، ܒܬܪ ܐܠܡܢܝܐ، ܗܘܠܢܕܐ، ܐܢܐ ܡܨܝ ܠܗ ܩܕ ܩܪܡܝ ܕܐܘܐ ܕܝܡܘܪܝ ܘܡܘܕܥܪ ܠܗ، ܝܥܢܝ ܡܨܝ ܠܗ ܡܕܝܪܝ ܠܗ ܒܠܓܝܟܐ ܡܢ ܕܐܘܐ احتلال ܕܝܗܘܐ ܐܬܝܐ ܥܒܝܕܐ ܠܗ ܐܠܗ ܕܝܡܘܪܝ ܓܘ ܩܪܒܐ ܕܓܝܡܦ. ܕܐܬܚ ܐܝܬܢ ܙܒܢܐ ܕܪܗܝܒܘܬܐ، ܝܥܢܝ ܐܡܪܚ العهد الإرهابي. ܐܡܪܐ ܝܠܗ ܚܙܐ ܠܗ ܝܥܩܘܒܝܐ ܙܝܕܬܐ ܕܩܢܛܐ ܒܪܝܐ ܘܩܝܡܬܐ ܕܩܘܡ̈ܐ ܓܘܝ̈ܐ ܕܫܠܡܝ ܒܫܘܠܛܢܐ ܕܝܟܬܬܘܪܝܐ. ܝܥܢܝ ܐܢܐ ܝܥܩܘܒܝܐ ܚܙܝܐ ܝܠܗ الخطر الخارجي ܦܝܫܐ ܕܪܩܘܒܠ ܕܝܗ، ܣܒܒ ܥܒܝܕ ܠܗ ܒܪܩܝܡܐ ܩܕܡܝܐ ܕܝܘܪܘܦ ܕܪܩܘܒܠ ܕܝܗ، ܘܩܝܡܐ ܠܩܘܡ̈ܐ ܓܘܝ̈ܐ ܩܕ ܦܪܩܝ ܗܘܘ ܡܢ ܕܐܘܐ ܫܘܠܛܢܐ ܕܝܟܬܬܘܪܝܐ. ܘܡܘܕܝ ܐܡܝܪܗ؟ ܐܡܝܪܗ ܝܠܗ ܓܪܓ ܡܟܦܫܚ ܫܠܝܛܘܬܐ ܒܐܝܕܝܗܝ ܒܨܘܪܬܐ ܥܕܢܐ. ܝܥܢܝ ܟܠܗ سلطات ܒܥܝ ܗܘܘ ܬܘܐ ܒܐܝܕܗ على أساس بصورة مؤقتة. ܝܥܢܝ ܐܝܢܐ ܗܘܐ سلطة التشريعية والتنفيذية والقضائية ܒܥܝ ܗܘܘ ܐܢܐ ܝܥܩܘܒܝܐ ܬܘܐ ܗܘܐ ܒܐܝܕܝܗܝ. ܦܣܝܩ ܠܗ ܠܘܡܕܐ، ܝܥܢܝ ܠܘܡܕܐ ܐܬܪܢܝܐ، ܐܡܪܐ ܝܠܗ ܓܪܓ ܡܬܪܨܝ ܗܘܘ ܬܪܬܝ ܣܝܥܬ̈ܐ. ܩܕܡܝܬܐ ܝܗܘܐ ܣܝܥܬܐ ܕܫܝܢܐ ܓܘܢܝܐ، ܘܬܪܬܝ ܝܗܘܐ ܒܝܬ ܕܝܢܐ ܕܩܘܡܐ. ܚܙܚ ܣܝܥܬܐ ܕܫܝܢܐ ܓܘܢܝܐ. ܡܘܕܝ ܝܗܘܐ ܫܘܠܐ ܕܣܝܥܬܐ ܕܫܝܢܐ ܓܘܢܝܐ؟ ܒܘܠܝܬܐ ܕܝܗ ܝܗܘܐ ܡܛܟܣܬܐ ܕܣܬܪܢܘܬܐ ܥܠ ܐܬܪܐ ܘܦܪܩܬܐ ܕܥܠܕܒܒ̈ܐ ܕܩܘܡܐ ܓܘܝܐ. ܝܥܢܝ ܐܢܐ ܫܘܠܗ ܝܗܘܐ ܒܥܝܬ ܕܥܒܕܝ ܗܘܘ دفاع ܥܠ ܐܬܪܐ. ܘܐܢ ܕܗܘܐ ܓܘ ܦܪܢܣܐ ܒܓܢܗ ܕܝܗ، ܕܗܘܐ ܥܠܕܒܒ̈ܐ ܕܩܘܡܐ ܓܘܝܐ، ܒܥܝ ܗܘܘ ܐܦ ܐܢܝ ܕܒܩܝ ܗܘܘ ܠܗ ܦܪܩܝ ܗܘܘ ܡܢܝܗܝ. ܬܪܝ ܝܗܘܐ ܒܝܬ ܕܝܢܐ ܕܩܘܡܐ، ܝܢ ܐܡܪܚ محكمة ܕܩܘܡܐ. ܡܘܕܝ ܘܠܝܬܐ ܝܗܘܐ؟ ܕܝܢܬܐ ܥܠ ܬܠܐ ܡܢ ܫܡܥ ܠܩܘܛܢܝܘܬܐ. ܝܥܢܝ ܟܠ ܕܠܐ ܗܘܐ ܗܘܐ، ܝܥܢܝ ܟܠ ܕܗܘܐ ܗܘܐ متمرد، ܟܠ ܕܟܠܐ ܗܘܐ ܕܪܩܘܒܠ ܩܘܛܢܝܘܬܐ ܕܦܪܢܣܐ، ܦܝܫ ܗܘܐ ܕܒܝܩܐ ܘܕܝܢܐ. ܚܪܬܐ ܐܡܪܐ ܝܠܗ ܪܘܒܣܦܝܪ ܘܟܢܘܫܬܐ ܕܝܗ ܚܙܝ ܗܘܘ ܐܢܢܩܝܘܬܐ ܕܐܡܝܢܘܬܐ ܥܠ سياسة ܕܪܗܝܒܘܬܐ ܘܚܠܘܨܐ. ܝܥܢܝ ܐܘܐ ܪܘܒܣܦܝܪ ܘجماعة ܕܝܗ، ܐܡܪܐ ܝܠܗ ܗܡܫܐ ܝܗܘܐ مؤيدي ܗܘܘ ܐܝܐ سياسة ܕܐܡܪܚ الإرهاب والضغط على الشعب الفرنسي. ܬܡܘ ܐܡܪܐ ܝܠܗ ܣܒܒ ܥܠܬܐ ܕܩܢܛܐ ܐܡܝܢܝܐ ܓܪܝܚܐ ܒܩܘܛܢܝܘܬܐ. ܝܥܢܝ ܣܒܒ ܐܝܬ ܗܘܐ ܡܨܚ ܐܡܪܚ خطورة دائمة على الفرنسيين. نهاية ܕܐܗܐ ܨܦܐ ܝܠܗ ܦܝܫܠܗ ܪܘܒܣܦܝܪ ܠܚܘܕܗ ܫܠܛܘܢܐ ܒܬܪ ܫܘܕܪܐ. ܐܟܐ ܐܝܬ ܗܘܐ ܚܕܐ مشكلة، ܕܡܘܕܝ ܐܡܪܐ ܦܝܫܠܗ ܪܘܒܣܦܝܪ ܠܚܘܕܗ ܫܠܛܘܢܐ ܒܬܪ ܫܘܕܪܐ ܕܪܩܘܒܠܝܐ. ܐܢܝ ܗܘܐ ܕܪܩܘܒܠܝܐ ܕܐܘܐ، ܝܗܘܐ ܕܢܬܘܢ. ܝܗܘܐ ܕܢܬܘܢ ܚܒܪܐ ܕܝܗ ܐܡܪܐ ܝܠܗ ܡܩܛܘܠܐ ܝܠܗ، ܘܐܘܐ ܪܘܒܣܦܝܪ ܡܫܘܪܝܐ ܝܠܗ ܡܦܠܘܚܐ ܐܝܐ ܐܡܪܚ سياسة الإرهاب، ܘܗܝܪܗ ܒܐܗܐ ܟܪܟܘܬܐ ܕܦܪܝܣ. ܝܥܢܝ ܐܢܝ ܝܠܗ ܡܗܝܪ ܠܗ ܩܐ ܕܐܝܐ، ܩܐ ܕܐܘܐ ܪܘܒܣܦܝܪ ܡܗܝܪ ܠܗ ܝܠܗ ܐܝܐ ܟܪܟܝܘܬܐ، ܝܢ ܐܡܪܚ مجلس بلدية ܦܪܝܣ ܕܐܡܪܝ ܠܗ فرنسي commune. ܐܠܐ ܒܚܪܬܐ ܟܫܝܦ ܠܗ ܒܣܝܥܬܐ ܕܫܝܢܐ ܓܘܢܝܐ ܘܠܘܡܕܐ ܘܦܝܫܠܗ ܕܝܢܐ ܡܘܬܐ. ܝܥܢܝ ܒܚܪܝܘܬܐ ܐܘܐ ܪܘܒܣܦܝܪ، ܐܝܐ ܣܝܥܬܐ ܕܫܝܢܐ ܓܘܢܝܐ ܕܗܘܐ ܡܫܘܬܐܣܐ ܠܗ ܡܪܢ ܘܘܠܝܬܐ ܕܝܗ ܝܗܘܐ ܡܛܟܣܬܐ ܣܬܪܢܘܬܐ ܠܐܬܪܐ ܘܦܪܩܬܐ ܡܢ ܥܠܕܒܒ̈ܐ. ܘܗܪ ܗܕܟ ܠܘܡܕܐ ܐܬܪܢܝܐ ܕܒܝܩ ܠܗ ܝܠܗ ܐܘܐ ܪܘܒܣܦܝܪ ܘܕܝܢܐ ܠܐ ܝܠܗ ܒܡܘܬܐ ܣܒܒ ܥܒܕܐ ܗܘܐ ܫܓܘܫܝܐ، ܥܒܕܐ ܗܘܐ إرهاب ܓܘ ܦܪܢܣܐ. ܕܐܟܝ ܚܙܚ ܕܐܟܝ ܫܠܝܡ ܠܗ ܙܒܢܐ ܕܪܗܝܒܘܬܐ ܓܘ ܦܪܢܣܐ. ܝܥܢܝ ܐܝܡܢ ܝܠܗ ܦܪܝܩܐ ܐܘܐ ܙܒܢܐ ܕܪܗܝܒܘܬܐ ܓܘ ܦܪܢܣܐ؟ ܕܐܟܝ ܚܙܚ ܫܠܝܡ ܠܗ ܙܒܢܐ ܕܪܗܝܒܘܬܐ ܓܘ ܦܪܢܣܐ، ܡܘܬܐ ܕܪܘܒܣܦܝܪ. ܐܝܡܢ ܝܠܗ ܡܝܬܐ ܗܘܐ ܪܘܒܣܦܝܪ؟ ܡܝܬܐ ܝܠܗ ܒܫܢܬܐ ܕ1794. ܘܣܓܐ ܠܗ ܐܣܛܘܟܣܐ ܕܩܘܠܐ ܓܘ ܠܘܡܕܐ ܘܦܘܪܩ ܠܗ ܠܘܡܕܐ ܣܝܥܬܐ ܕܫܝܢܐ ܓܘܢܐ. ܝܥܢܝ ܕܐܟܝ ܚܙܚ ܐܡܪܐ ܝܠܗ العناصر المعتدلة، ܐܢܫ̈ܐ ܕܠܐ ܗܘܐ ܪܒܐ متعصبين، ܐܢܝ ܝܠܗ ܩܪܝܡܐ ܓܘ ܕܐܘܐ ܠܘܡܕܐ ܐܬܪܢܝܐ. ܘܐܘܐ ܠܘܡܕܐ ܐܬܪܢܝܐ ܡܨܝܐ ܝܠܗ ܡܦܪܩ ܠܗ ܐܝܐ ܣܝܥܬܐ ܕܫܝܢܐ ܓܘܢܝܐ ܘܒܝܬ ܕܝܢܐ ܕܩܘܡܐ. ܝܥܢܝ ܐܢܐ ܬܪܬܝ ܣܝܥܬ̈ܐ ܕܐ ܦܝܫܐ ܡܫܘܬܐܣܐ ܕܐܡܝܪܢ ܬܡܐ ܠܥܠ، ܫܝܦܠ ܠܗ، ܘܟܠ ܩܢܘܢ̈ܐ ܫܢܝܙ̈ܐ، كل القوانين ܕܐܡܪܚ الاستثنائية ܕܗܘܐ ܫܩܝܠܐ ܠܗ ܣܝܥܬܐ ܕܫܝܢܐ ܓܘܢܝܐ ܘܒܝܬ ܕܝܢܐ ܕܩܘܡܐ، ܩܝܡܐ ܝܠܗ ܫܝܦܠ ܠܗ. ܘܗܪ ܗܕܟ ܝܗܒܐ ܝܠܗ ܚܕ ܦܘܩܕܢܐ بعفو عام ܩܐ ܟܠ ܐܢܐ ܐܡܪܚ سجناء سياسيين، ܘܩܝܡܐ ܝܠܗ ܡܘܕܝ ܐܘܐ، ܩܝܡܐ ܝܠܗ ܐܘܐ ܠܘܡܕܐ ܐܬܪܢܝܐ، ܐܡܪܚ إعداد الدستور، ܝܢ تنظيم الدستور. ܐܡܪܐ ܝܠܗ ܐܠܐ ܬܒܥܢ̈ܐ ܕܪܘܒܣܦܝܪ، ܐܢ ܕܗܘܐ تابع ܪܘܒܣܦܝܪ، ܐܡܪܐ ܝܠܗ ܥܒܝܕܐ ܝܠܗ استفادة ܡܢ ܕܐܘܐ سوء ܐܡܪܚ الوضع الاقتصادي ܓܘ ܦܪܢܣܐ، ܘܩܝܡܐ ܝܠܗ ܥܒܕܐ مظاهرات، ܘܣܦܝܚܐ ܝܠܗ ܩܘܛܢܐ ܥܠ ܐܘܢܐ ܕܠܘܡܕܐ. ܝܥܢܝ ܐܢ ܕܗܘܐ تابع ܪܘܒܣܦܝܪ، ܩܝܡܐ ܝܠܗ ܥܒܕܐ ܡܨܬ ܐܡܪܚ استغلال الفرصة، ܥܒܝܕܐ ܝܠܗ هجوم ܥܠ قاعة ܕܗܘܐ ܥܒܝܕܐ ܝܠܗ ܓܘܗ ܐܘܐ ܠܘܡܕܐ ܐܬܪܢܝܐ. ܐܠܐ ܡܨܐ ܠܗ ܙܟܐ ܥܠ ܕܪܩܘܒܠܝܗܝ ܘܦܘܪܩ ܠܗ ܙܘܥܝܗܝ. ܝܥܢܝ ܐܢ ܐܬܚ ܚܙܚ ܐܟܐ ܢܦܠܝܘܢ ܒܘܢܦܪܬ ܝܗܘܐ ܗܘܐ ܥܕܢܐ ܕܝܗ ܝܗܘܐ ܗܘܐ ضابط، ܡܨܝܐ ܝܠܗ ܩܕ ܦܪܩ ܡܢ ܕܐܢܐ ܬܒܥܢ̈ܐ، ܝܢ ܐܢܐ ܣܢܕܢ̈ܐ ܕܪܘܒܣܦܝܪ، ܘܡܨܝܐ ܝܠܗ ܒܚܕ ܝܘܡܐ ܐܡܪܐ ܝܠܗ ܩܛܠ ܩܘܪܒܐ 200 ܡܢܝܗܝ. أكيد ܠܐ ܝܗܘܐ ܒܚܘܕܗ، ܝܥܢܝ ܗܘ ܘܐܢܝ ܕܐܟܫܐ ܕܗܘ ܡܢܗ، ܡܨܝܐ ܝܠܗ ܩܛܠܝ ܡܢ ܕܐܢܐ ܣܢܕܢ̈ܐ ܕܪܘܒܣܦܝܪ ܩܘܪܒܐ 200 ܡܢ ܕܐܢܐ. ܐܘܐ ܡܟܣܡܝܠܝܢܘ ܪܘܒܣܦܝܪ ܡܘܕܝ ܝܗܘܐ ܗܘܐ؟ ܝܗܘܐ ܗܘܐ ܚܕ محامي ܦܪܢܣܝܐ، ܝܗܘܐ ܗܘܐ زعيم سياسي، ܝܗܘܐ ܗܘܐ ܚܕ ܡܢ ܕܐܢܝ ܦܪ̈ܨܘܦܐ ܒܘܫ ܐܝܬ ܗܘܐ ܠܗ ܡܥܒܕܢܘܬܐ ܓܘ ܩܘܡܐ ܦܪܢܣܝܐ. ܗܪ ܗܕܟ ܝܗܘܐ ܗܘܐ، ܡܨܬ ܐܡܪܚ، ܪܒܐ أول شي ܐܡܪ ܗܘܐ، ܠܐ ܒܪܝܐ ܐܢܫܐ ܕܗܘܐ ܪܗܝܒܝܐ، ܠܐ ܒܪܝܐ ܡܦܠܚ الإرهاب، ܘܚܪܬܐ ܦܝܫܐ ܝܠܗ من أشهر السفاحين على وجه الأرض، ܐܡܪܐ ܝܠܗ خلال ܐܫܬܐ ܫܒܘܥ̈ܐ، ܝܥܢܝ خلال ܝܪܚܐ ܘܦܠܓܐ، ܩܘܪܒܐ ܕ6000 ܐܢܫ̈ܐ ܩܛܠ ܠܗ. ܡܕܟ ܗܘܐ ܩܪܝ ܠܗ ܐܘ ܙܒܢܐ ܕܪܗܝܒܘܬܐ. ܐܘܐ بداية ܝܗܘܐ ܗܘܐ ܚܕ ܐܢܫܐ على أساس مسالم، ܚܪܬܐ خلال ܝܪܚܐ ܘܦܠܓܐ 6000 ܐܢܫ̈ܐ ܩܛܠ ܠܗ ܓܘ ܦܪܢܣܐ. ܕܐܬܚ ܚܙܚ ܡܘܕܝ ܗܘܐ ܦܘܠܚܢܐ ܕܠܘܡܕܐ ܐܬܪܢܝܐ. ܐܡܪܐ ܒܬܪ ܕܝܗܘܐ ܦܪܝܩܐ ܐܘܐ ܙܒܢܐ ܕܪܗܝܒܘܬܐ ܒܫܢܬܐ ܕ1794 ܘܩܛܠܬܐ ܕܪܘܒܣܦܝܪ، ܐܘܐ ܠܘܡܕܐ ܡܫܘܪܐ ܠܗ ܡܬܘܝܐ دستور جديد للدولة. ܡܘܕܝ ܝܠܗ ܦܝܫܐ ܩܪܝܐ؟ ܦܝܫܐ ܝܠܗ ܩܪܝܐ بدستور السنة الثالثة، ܝܥܢܝ ܢܡܘܣܐ ܕܫܢܬܐ ܬܠܝܬܝܬܐ. ܐܝܡܢ ܝܠܗ ܦܪܩܐ ܐܘܐ؟ ܦܪܩܐ ܝܠܗ ܒܫܢܬܐ ܕ1795. ܘܟܐܢ ܡܘܝܕܥ ܠܗ ܘܠܝܬܐ ܦܪܩ ܠܗ ܘܠܐ ܦܝܫ ܢܟܝܪܐ. ܕܐܬܚ ܚܙܚ ܐܘܐ ܠܘܡܕܐ ܐܬܪܢܝܐ ܡܘܕܝ ܦܘܠܚܢܐ ܝܠܗ ܩܝܡܐ. ܐܡܪܐ ܝܠܗ ܩܝܡܐ ܝܠܗ ܐܘܐ ܠܘܡܕܐ ܐܬܪܢܝܐ ܥܒܝܕܐ ܝܠܗ ܬܫܡܫܝܬ̈ܐ ܪܒܐ ܨܦܝܝ ܩܐ ܦܪܢܣܐ. ܐܡܪܐ ܝܠܗ ܫܒܘܩ ܕܝܠܗ ܡܦܘܪܩܐ ܠܗ من خطورة الخارجية، ܘܐܦ ܦܘܪܩܐ ܠܗ ܡܢ ܕܐܘܐ ܪܗܝܒܘܬܐ، ܘܐܦ ܐܡܪܐ ܝܠܗ ܘܦܪܩܬܐ ܥܠ ܩܘܡܐ ܘܢܛܪܬܐ ܥܠ ܕܘܓܡܐ ܕܩܘܡܐ ܘܩܘܛܢܝܘܬܐ. ܝܥܢܝ ܢܛܪܐ ܝܗܘܐ على مبادئ الثورة والجمهورية. ܫܒܘܩ ܡܢ ܕܐܝܐ، ܫܒܘܩ ܡܢ ܥܣܩܘܝܬ̈ܐ ܕܐܝܬ ܗܘܐ ܠܗ ܦܪܢܣܐ ܒܥܕܢܐ ܕܐܘܐ ܠܘܡܕܐ ܐܬܪܢܝܐ، ܐܠܐ ܡܨܝܐ ܝܠܗ ܕܥܒܕܝ ܪܒܐ ܬܘܪ̈ܨܐ، ܐܝܢܐ ܡܢ ܓܒܐ ܟܢܘܫܝܝܐ، ܝܢ ܡܢ ܓܒܐ ܐܩܢܘܡܝܐ، ܝܥܢܝ ܐܢ ܐܡܪܚ من جوانب الاجتماعية والاقتصادية. ܡܢ ܦܘܠܚܢ̈ܐ ܐܚܪ̈ܢܐ ܕܝܠܗ ܥܒܝܕܐ ܠܗ، ܡܘܬܒܐ ܝܠܗ ܩܢܘܢܐ ܡܕܝܢܝܐ ܦܪܢܣܝܐ، ܝܥܢܝ ܡܘܬܒܐ ܝܠܗ قانون المدني الفرنسي، ܩܕ دولة ܓܘܓܐ ܠܗ ܐܘܐ قانون المدني ܕܝܠܗ ܡܘܬܒܐ ܠܗ ܐܘܐ ܠܘܡܕܐ ܐܬܪܢܝܐ. ܚܪܬܐ ܡܘܕܝ ܥܒܝܕܐ؟ ܡܫܘܬܐܣܐ ܝܠܗ ܒܝܬ ܥܬܝܩܐ ܕܠܘܒܪ ܦܪܝܣ، ܝܥܢܝ ܒܝܬ ܥܬܝܩܐ ܕܠܘܒܪ ܦܪܝܣ ܝܗܘܐ ܗܘܐ بفضل ܕܐܘܐ ܠܘܡܕܐ ܐܬܪܢܝܐ. ܘܡܛܘܪܣܐ ܝܠܗ مدارس عالمية، ܡܛܘܪܣܐ ܝܠܗ مدارس عالمية، ܘܗܪ ܗܕܟ ܩܪܪܐ ܝܠܗ، ܝܥܢܝ تعليم ܓܪܓ ܗܘܐ إجباري، ܠܝܬ ܒܪܝܐ ܚܕ ܡܛܐ ܐܫܬܐ ܫܢ̈ܐ ܝܢ ܫܒܥܐ ܫܢ̈ܐ ܠܐ ܐܙܠ ܡܕܪܣܐ. ܓܪܓ ܟܠܝܗܝ ܡܛܐ ܠܐܫܬܐ ܫܒܥܐ ܫܢ̈ܐ ܓܪܓ ܐܙܠܝ ܘܝܠܦܝ. ܗܪ ܗܕܟ ܡܘܬܒܐ ܝܠܗ ܚܕܟܡܐ ܐܡܪܚ ܛܟܣ̈ܐ ܚܕܬ̈ܐ ܕܐܢܐ ܩܝܣܬܐ ܕܡܢܕܝܢ̈ܐ، ܝܥܢܝ ܟܝܘܠܐ ܘܝܘܩܪܐ، ܝܗܘܐ ܛܟܣܐ ܥܣܪܝܐ ܐܘ ܡܬܪܝܐ، ܝܥܢܝ ܐܡܪܚ النظام العشري ܐܘ ܝܥܢܝ ܡܬܪܐ ܘܐܢܐ، ܐܡܪܐ ܠܐ ܠܐܕܝܘܡ ܐܢܫ̈ܐ ܡܦܠܚܝ ܠܗ ܘܗܕܐ ܝܠܗ ܫܩܠܐ ܝܠܗ ܝܘܬܪܢܐ ܡܢܗ، ܟܠܗ ܝܗܘܐ بفضل ܕܐܘܐ ܠܘܡܕܐ ܐܬܪܢܝܐ. ܕܐܬܚ ܚܙܚ ܡܘܕܝ ܗܘܐ حكومة الإدارة. ܬܪܝܨܬܐ ܫܠܝܛܘܬܐ ܕܢܡܘܣܬܐ ܚܕܬܐ ܒܘܬ ܢܡܘܣܐ ܕ1795. ܝܥܢܝ ܐܝ ܐܘܐ ܫܘܠܛܢܐ ܡܕܒܪܢܘܬܐ، ܝܢ سلطة، ܫܠܝܛܘܬܐ ܕܢܡܘܣܬܐ ܚܕܬܐ ܕܐܟܝ ܝܠܗ ܬܪܝܨܬܐ؟ ܬܪܝܨܬܐ ܝܠܗ ܒܘܬ ܢܡܘܣܐ ܕ1795. ܐܡܝܪܢ ܗܘ ܩܪܐ ܗܘܐ ܠܗ ܢܡܘܣܐ ܕܫܬܐ ܬܠܝܬܝܬܐ. ܐܘܐ ܡܢ ܟܡܐ ܗܘܐ ܬܪܝܨܐ؟ ܐܘܐ ܬܪܝܨܐ ܗܘܐ ܡܢ ܬܪܬܝܢ، ܐܦ ܗܘ ܬܪܝܨܐ ܗܘܐ ܡܢ ܬܪܝܢ ܡܘܬܒ̈ܐ. ܩܕܡܝܐ ܝܗܘܐ ܡܘܬܒܐ ܕܩܝܘܡܐ. ܡܘܬܒܐ ܕܩܝܘܡܐ ܡܘܕܝ ܗܘܐ؟ ܐܡܪܝ ܗܘܐ ܠܗ ܡܘܬܒܐ ܕ500. ܡܘܕܝ ܩܪܐ ܠܗ ܡܘܬܒܐ ܕ500؟ ܣܒܒ ܡܢܝܢܐ ܕܝܗ ܝܗܘܐ 500 ܗܕܡ̈ܐ. ܘܐܘܐ ܡܘܬܒܐ ܕܩܝܘܡܐ ܝܗܘܐ 500 ܗܕܡ̈ܐ، ܘܐܡܪܐ ܠܐ ܒܪܝܐ ܒܨܪ ܗܘܐ ܥܘܡܪܝܗܝ ܡܢ 30 ܫܢ̈ܐ. ܝܥܢܝ ܐܘ ܕܗܘܐ ܗܘܐ ܓܘ ܕܐܘܐ ܡܘܬܒܐ ܕܩܝܘܡܐ، ܠܐ ܒܪܝܐ ܕܗܘܐ ܗܘܐ ܥܘܡܪ ܕܝܗ ܒܘܫ ܒܨܘܪܐ ܡܢ 30 ܫܢ̈ܐ. ܘܗܪ ܗܕܟ ܡܘܕܝ ܗܘܐ ܘܠܝܬܐ ܕܐܘܐ ܡܘܬܒܐ ܕܩܝܘܡܐ؟ ܘܠܝܬܐ ܕܝܗ ܝܗܘܐ ܡܚܫܚܬܐ ܕܩܢܘܢ̈ܐ. ܝܥܢܝ ܐܢܐ ܕܐܬܐ ܗܘܐ ܡܘܕܝ ܗܘܐ؟ ܥܒܕܝ ܗܘܐ اقتراح القوانين. ܫܘܠܗ ܝܗܘܐ اقتراح القوانين. ܐܝܬ ܗܘܐ ܠܢ ܡܘܬܒܐ ܐܚܪܢܐ ܐܡܪܚ ܗܘܐ ܠܗ مجلس الشيوخ. ܐܢܐ ܝܗܘܐ ܒܘܫ ܒܨܘܪܐ، ܡܢܝܢܗ ܝܗܘܐ 250 ܗܕܡ̈ܐ. ܘܐܢܐ ܐܡܪܐ ܝܠܗ ܠܐ ܒܪܝܐ ܒܨܪ ܗܘܐ ܥܘܡܪܝܗܝ ܡܢ 30 ܫܢ̈ܐ. ܐܚܢܝ ܐܡܝܪܢ ܗܘ ܩܕܡܝܐ ܡܘܬܒܐ ܕܩܝܘܡܐ ܓܪܓ ܠܐ ܒܨܪ ܡܢ 30 ܫܢ̈ܐ. ܐܢܐ ܡܘܬܒܐ ܕܚܘܪܕܩܢܐ ܓܪܓ ܠܐ ܒܨܪ ܗܘܐ ܥܘܡܪܝܗܝ ܡܢ 45 ܫܢ̈ܐ. ܘܠܝܬܐ ܕܐܘܐ ܡܘܕܝ ܗܘܐ؟ ܘܠܝܬܐ ܕܡܘܬܒܐ ܕܚܘܪܕܩܢܐ ܝܗܘܐ تدقيق القوانين وإقرارها. ܝܥܢܝ ܕܐܬܐ ܡܕܩܩܝ ܠܗ ܗܘ ܩܢܘܢ ܕܝܠܗ ܡܘܬܒ ܠܗ ܡܘܬܒܐ ܕܩܝܘܡܐ. ܚܙܝ ܗܘܐ ܩܢܘܢ ܕܪܣܬ ܝܠܗ ܝܢ ܓܠܛܐ ܝܠܗ، ܘܕܐܟܝ ܝܠܗ، ܘܐܢ ܝܠܗ ܨܦܝܝ ܕܥܒܕܝ ܠܗ إقرار ܐܘܐ ܩܢܘܢ، ܝܥܢܝ ܕܐܡܪܝ ܗܘܐ ܕܪܣܬ ܝܠܗ ܡܫܪܚ ܕܡܦܠܚܚ ܠܗ. ܐܠܐ ܫܠܝܛܘܬܐ ܕܫܪܪܬܐ، ܐܝܬ ܗܘܐ ܠܗ ܐܡܪܚ السلطة التنفيذية، ܦܝܫܬܐ ܝܠܗ ܝܗܒܬܐ ܚܕ ܡܘܬܒܐ ܡܬܘܪܨܐ ܡܢ ܚܡܫܐ ܗܕܡ̈ܐ ܕܝܗ ܡܕܒܪ̈ܢܐ، ܝܥܢܝ ܝܗܘܐ ܡܢ ܚܡܫܐ ܒܣ، ܚܡܫܐ أعضاء، ܩܪܐ ܗܘܐ ܠܗ بمدراء، ܐܢܝ ܡܓܒܝ ܗܘܐ ܠܗ ܬܪܘܝ ܡܘܬܒ̈ܐ. ܐܡܝܪܢ، ܡܘܬܒܐ ܕܩܝܘܡܐ ܝܗܘܐ 500 ܗܕܡ̈ܐ، ܘܠܐ ܒܨܪ ܗܘܐ ܥܘܡܪܝܗܝ ܡܢ 30 ܫܢ̈ܐ، ܐܢܐ ܩܡܝ ܗܘܐ ܥܒܕܝ ܗܘܐ اقتراح القوانين. ܡܘܬܒܐ ܕܚܘܪܕܩܢܐ ܬܪܨ ܗܘܐ ܡܢ 250 ܗܕܡ̈ܐ، ܘܠܐ ܒܨܪ ܗܘܐ ܥܘܡܪܝܗܝ ܡܢ 45 ܫܢ̈ܐ، ܐܬܝ ܗܘܐ ܐܢܐ ܡܕܩܩܝ ܗܘܐ قوانين وإقرارها. ܘܐܡܝܪܢ ܐܝܬ ܗܘܐ ܠܢ ܫܠܝܛܘܬܐ ܕܫܪܪܬܐ ܦܝܫܬܐ ܝܗܒܠܬܐ ܠܡܘܬܒܐ ܬܪܝܨܐ ܡܢ ܚܡܫܐ ܗܕܡ̈ܐ، ܘܓܒܝ ܗܘܐ ܠܗ ܬܪܘܝ ܡܘܬܒ̈ܐ. ܐܢ ܐܬܚ ܚܙܚ، ܐܡܪܐ ܝܠܗ ܚܒܝܫ ܠܗ ܢܡܘܣܐ ܘܠܐ ܕܗܘܐ ܬܪܝܢܬܘܬܐ ܕܫܠܝܛܘܬܐ ܕܢܡܘܣܬܐ ܒܕܪܬܐ ܩܕܡܝܬܐ ܡܢ ܠܘܡܕܐ، ܡܢ ܗܕܡ̈ܐ ܕܠܘܡܕܐ ܐܬܪܢܝܐ. ܝܥܢܝ ܐܝܐ سلطة تشريعية، ܐܡܪܐ ܝܠܗ في الدورة الأولى ܓܪܓ ܬܪܝ ثلث، ܝܥܢܝ ܡܨܬ ܐܡܪܚ ܩܘܪܒܐ ܕ66% ܡܢ ܕܐܢܐ ܫܠܝܛܘܬܐ ܕܢܡܘܣܬܐ ܓܪܓ ܗܘܐ ܗܘܐ ܡܢ ܗܕܡ̈ܐ ܕܠܘܡܕܐ ܐܬܪܢܝܐ ܕܡܨܘܬ ܗܘܐ ܠܢ ܒܣ ܕܝܗ. ܬܡܐ ܐܡܪܐ ܝܠܗ ܐܟܐ ܐܘ ܡܢܕܝ ܕܗܝܪ ܗܘܐ ܥܠ ܦܝܫܬܐ ܕܫܘܠܛܢܐ ܩܘܛܢܝܐ ܘܦܪܩ ܐܘܚܕܢܘܬܐ ܡܢ ܫܠܛܢܬܐ ܕܣܘܦܢ̈ܐ ܐܘ ܗܘܦܟܝ̈ܐ. ܐܚܢܝ ܡܘ ܐܡܝܪ ܗܘܐ ܠܢ؟ ܐܡܝܪܢ ܐܢܐ ܠܘܡܕܐ ܐܬܪܢܝܐ ܝܗܘܐ ܐܢܝ ܕܝܠܗ ܩܝܡܐ ܡܘܢܦܠܐ ܠܗ نظام الملكي ܘܝܕܐ ܠܗ إعلان ܠܩܘܛܢܝܘܬܐ. ܦܐܡܪܐ ܝܠܗ ܐܟܐ ܕܗܘܐ ܗܘܐ مستمر ܐܘܐ ܫܘܠܛܢܐ ܩܘܛܢܝܐ، ܘܗܪ ܗܕܟ ܝܥܢܝ ܐܘܚܕܢܘܬܐ ܐܡܪܐ ܝܠܗ ܦܪܩ ܗܘܐ ܠܗ ܡܢ ܕܐܝܐ ܫܠܛܢܬܐ ܕܣܘܦܢ̈ܐ. ܝܥܢܝ ܐܡܪܚ ܐܢܐ المتطرفين، ܝܢ ܐܢܐ ܝܠܗ متزمتين ܪܒܐ. ܘܐܝܟܢܝܘܬܐ ܕܟܪܚ ܠܗ ܒܫܘܠܛܢܐ ܕܡܕܒܪܢܘܬܐ ܝܗܘܐ ܩܫܝܐ. ܝܥܢܝ ܐܬ ܚܙܚ ܐܘܐ ܫܘܠܛܢܐ ܕܡܕܒܪܢܘܬܐ ܐܢ ܐܝܟܢܝܘܬܐ ܕܗܘܐ ܟܪܝܟܐ ܕܗܘܐ ܐܡܪܚ محيطة ܒܕܝܗ ܝܗܘܐ ܪܒܐ ܩܫܝܐ. ܬܡܐ ܡܘܕܝ ܗܘܐ، ܬܡܐ ܡܘܕܝ ܩܫܝܐ ܦܚܠܬܐ. ܐܝܟܢܝܘܬܐ ܩܢܘܡܝܬܐ ܕܐܘܚܕܢܘܬܐ، ܝܥܢܝ ܐܢ ܐܬܚ ܚܙܚ الوضعية المالية ܕفرنسا ܘܫܘܠܛܢܐ ܒܨܘܪܬܐ ܕܝܢܐ ܚܫܐ ܨܘܒ ܚܪܒܐ. ܐܡܝܪܚ ܐܝܬ ܗܘܐ ܠܗ أزمة اقتصادية، ܗܘܐ ܠܗ مشاكل، ܗܘܐ ܠܗ مشاكل داخلية، عدم استقرار، ܩܝܡܐ ܦܠܫܐ ܡܢ ܢܡܣܐ، ܩܝܡܐ ܦܠܫܐ ܡܢ ܒܠܓܝܟܐ، ܐܢܐ ܟܠܗ ܝܗܘܐ مشاكل. ܗܪ ܗܕܟ ܐܡܝܪܢ ܓܘ ܩܪܒܐ ܒܪܝܐ ܐܡܝܢܝܐ، ܝܥܢܝ ܗܠ ܕܐܗܐ ܐܝܬ ܗܘܐ ܠܗ مشاكل ܡܢ ܐܘܚܕܢܘܬܐ ܒܪܝܐ، ܘܝܨܝܦ ܠܗ ܫܘܠܛܢܐ ܩܢܝܬܐ ܙܟܘܬܐ ܓܘ ܩܪܒܐ ܒܪܝܐ. ܝܥܢܝ حكومة ܝܗܘܐ ܒܥܒܕܐ اهتمام ܩܕ ܦܪܩܐ، ܡܨܝܐ ܗܘܐ ܩܪܡܐ ܗܘܐ ܓܘ ܩܪ̈ܒܐ ܒܪܝܐ. ܟܪܢܘ، ܐܘܐ ܟܪܢܘ ܐܝܢܝ ܝܗܘܐ؟ ܦܝܫ ܠܗ ܕܝ ܡܛܟܣܢܐ ܕܙܟܘܬܐ. ܝܥܢܝ ܐܘܐ ܥܒܝܕܐ ܝܠܗ تنظيم ܠܐܡܪܚ النصر، ܝܗܘܐ ܡܢ ܫܡܗ̈ܐ ܕܗܕܡ̈ܐ ܕܫܘܠܛܢܐ ܡܕܒܪܢܘܬܐ ܒܘܫ ܡܨܝܢܝ. ܝܥܢܝ ܐܘܐ ܟܪܢܘ ܝܗܘܐ ܡܢ ܕܐܢܝ ܗܕܡ̈ܐ ܕܫܘܠܛܢܐ ܡܕܒܪܢܘܬܐ ܒܘܫ ܡܨܝܢܝ. ܡܨܝܐ ܝܠܗ ܩܕ ܡܛܟܣ ܐܘܐ، ܐܡܪܚ النصر ܓܘ فرنسا. ܚܪܬܐ ܐܝܬܠܢ ܐܘܝܘܬܐ ܐܡܪܝ ܗܘܐ ܠܗ ܐܘܝܘܬܐ ܕܟܡܦܘ ܦܘܪܡܝܘ. ܐܝ ܐܘܝܘܬܐ ܕܟܡܦܘ ܦܘܪܡܝܘ ܝܠܗ ܐܘܝܘܬܐ ܦܝܫ ܠܗ ܩܛܝܪܬܐ ܒܝܠ ܢܡܣܐ ܘܒܝܠ فرنسا ܓܘ 17 ܬܫܪܝܢ ܩܕܡܝܐ ܫܢܬܐ ܕ1797. ܒܘܬ ܕܝܗ ܡܘܕܐ ܠܗ ܐܝܐ ܐܟܐ، ܒܘܬ ܕܝܗ ܡܘܕܐ ܠܗ، ܗܘܠܗ ܟܬܝܒܐ فرنسا، ܐܝܐ ܠܐ ܝܠܗ فرنسا، ܐܟܐ ܓܪܓ ܐܡܪܚ ܢܡܣܐ. ܢܗܪܐ ܕܪܝܢ ܬܚܘܒܐ ܠفرنسا. ܐܘܐ ܢܗܪܐ ܕܪܝܢ ܝܠܗ ܡܥܢܝܐ ܪܝܢ، ܝܥܢܝ ܝܠܗ جاري. ܐܘܐ ܪܝܢ ܥܒܪ ܓܘ ܪܒܐ ܐܬܪ̈ܘܬܐ، ܥܒܪ ܓܘ ܣܘܝܣܪܐ، ܥܒܪ ܓܘ فرنسا، ܥܒܪ ܓܘ ܐܠܡܢܝܐ، ܥܒܪ ܓܘ ܠܝܫܬܢܫܬܝܢ، ܥܒܪ ܓܘ ܗܘܠܢܕܐ. ܦܐ ܒܘܬ ܐܘܝܘܬܐ ܕܟܡܦܘ ܦܘܪܡܝܘ ܩܕ ܢܡܣܐ ܡܘܕܘܝܐ ܝܠܗ ܢܗܪܐ ܕܪܝܢ ܝܠܗ ܬܚܘܒܐ، ܝܥܢܝ ܝܠܗ من حدود الفرنسية. ܘܫܒܝܩ ܠܗ ܩܐ ܐܪܥܬܐ ܟܘܦܐ، ܝܥܢܝ ܫܒܝܩ ܠܗ، مقصد ܕܝܗ ܢܡܣܐ ܫܒܝܩ ܠܗ ܐܪܥܬܐ ܟܘܦܐ ܓܙܪܝܬܐ ܐܝܘܢܝܐ، جزر أيونية، ܐܟܐ ܝܠܗ ܢܦܠܝ ܓܘ ܝܘܢܢ، ܘܥܠ ܡܝܠܢܘ ܒܪܩܘܒܠ ܩܘܦܛܢܝܘܬܐ ܕܒܘܢܕܩܝܐ ܕܬܒܥ ܠܗ ܠܢܡܣܐ. ܝܥܢܝ ܐܢ ܐܬܚ ܚܙܚ حسب ܐܘܝܘܬܐ ܕܟܡܦܘ ܦܘܪܡܝܘ، ܡܘܕܝ ܗܘܐ ܕܝܠܗ ܦܝܫܐ ܩܛܝܪܬܐ ܓܘ 1797. ܡܢܕܝ ܩܕܡܝܐ، ܡܘܕܐ ܠܗ، ܐܡܝܪܢ ܡܘܕܐ ܠܗ فرنسا ܒܢܗܪܐ ܕܪܝܢ ܬܚܘܒܐ ܠܢܡܣܐ، ܝܥܢܝ ܥܒܝܕܐ اعتراف فرنسا ܒܢܗܪܐ ܕܪܝܢ ܩܕ ܗܘܐ ܬܚܘܒܐ، ܐܡܝܪܢ ܐܝ فرنسا ܬܪܬܝ ܕܥܒܕܚ ܠܗ ܢܡܣܐ. ܘܗܪ ܗܕܟ ܫܒܝܩ ܠܗ ܩܐ ܐܪܥܬܐ ܟܘܦܐ ܢܡܣܘܝܐ ܓܙܪܝܐ ܥܠ ܡܝܠܢܘ ܒܪܩܘܒܠ ܩܘܦܛܢܝܘܬܐ ܕܒܘܢܕܩܝܐ ܕܬܒܥ ܠܗ ܢܡܣܐ. ܝܥܢܝ ܐܢܐ ܢܡܣܘܝܐ ܫܒܝܩ ܠܗ ܐܢܐ ܐܪܥܬܐ ܘܓܙܪܝܬܐ ܐܝܘܢܝܐ ܡܝܠܢܘ ܩܐ فرنسا، ܐܠܐ ܒܘܢܕܩܝܐ ܓܘ ܐܝܛܠܝܐ ܦܝܫܬܐ ܝܠܗ تابع ܢܡܣܐ. ܚܪܬܐ ܐܝܬܠܢ ܟܒܫܬܐ ܦܪܢܣܝܬܐ ܠܡܨܪܝܢ. ܐܢ ܐܬܚ ܚܙܚ ܩܕ ܢܦܠܝܘܢ ܒܘܢܦܪܬ ܩܝܡܐ ܝܠܗ ܟܒܫ ܠܗ ܠܡܨܪ ܫܢܬܐ ܕ1798. ܐܡܪܐ ܝܠܗ ܐܢ ܐܬܚ ܚܙܚ، ܒܪܝܛܢܝܐ ܦܝܫܐ ܒܚܘܕܐ ܕܝܗ ܫܩܝܠܬܐ ܙܝܢܐ ܕܪܩܘܒܠ فرنسا، ܝܥܢܝ ܐܚܢܢ ܡܨܘܬܚ ܓܘ ܕܐܝܐ ܫܢܬܐ ܕ1798، ܘܦܣܝܩ ܠܗ ܫܘܠܛܢܐ ܡܕܒܪܢܘܬܐ ܕܝܬܪܢܐ ܡܢ ܦܘܪܣܐ ܐܬܝܢܬܐ ܠܡܚܝܬܐ. ܝܥܢܝ ܫܘܠܛܢܐ ܡܕܒܪܢܘܬܐ ܚܙܝܐ ܗܘܐ فرصة، ܐܡܪܚ سانحة ܩܕ ܩܝܡ ܗܘܐ ܒܡܚܝܬܐ ܕܒܪܝܛܢܝܐ. ܘܗܪ ܗܕܟ نفس ܫܢܬܐ ܕ1798 ܩܝܡܐ ܝܠܗ ܚܕ ܩܘܡܐ ܓܘ ܐܝܪܠܢܕܐ. ܩܝܡ ܠܗ ܩܘܡܐ ܓܘ ܐܝܪܠܢܕܐ ܕܪܩܘܒܠ ܒܪܝܛܢܝܐ. ܐܟܐ ܘܓܘܪܒ ܠܗ ܗܝܪܬܐ ܘܠܐ ܡܨܐ ܠܗ. ܐܡܪܐ ܝܠܗ ܐܠܐ ܕܥܪܗ ܘܛܘܟܣ ܠܗ ܫܩܠܗ ܠܩܪܒܐ ܕܪܩܘܒܠ ܒܪܝܛܢܝܐ. ܐܟܐ ܐܡܪܐ ܝܠܗ فرنسا ܩܝܡܬܐ ܝܠܗ، ܝܥܢܝ ܬܓܒܪܬܐ ܝܠܗ ܓܢܗ، ܡܢܘܙܡܬܐ ܝܠܗ ܓܢܗ ܩܕ ܦܠܫܝ ܗܘܐ ܕܪܩܘܒܠ ܒܪܝܛܢܝܐ. ܐܠܐ ܡܘܕܝ ܗܘܐ مشكلة احتلال ܠܒܪܝܛܢܝܐ؟ ܥܝܣܐ ܕܚܝܠܐ ܕܛܘܦܐ ܒܪܝܛܢܝܐ ܘܣܓܝܬܐ. ܐܢ ܐܬܚ ܚܙܚ ܐܟܐ ܚܕܐ معلومة ܝܠܗ ܪܒܐ مهم، ܚܕܐ ܡܥܝܪܢܘܬܐ ܝܠܗ ܪܒܐ مهم ܕܐܟܐ ܘܗܘ ܕܪܫܐ ܕܐܬܝ ܓܪܓ ܝܕܥܚ ܠܗ ܩܕ فرنسا ܘܒܪܝܛܢܝܐ ܗܡܫܐ ܐܝܓܗ ܕܦܠܫܝ ܗܘܘ، ܒܪܝܛܢܝܐ ܩܪܡܐ ܗܘܐ ܓܘ ܝܡܐ، فرنسا ܩܪܡܐ ܗܘܐ ܓܘ ܝܒܫܐ. ܝܥܢܝ ܒܪܝܛܢܝܐ ܝܠܗ ܡܢ ܕܐܢ ܐܬܪ̈ܘܬܐ ܩܕ ܐܦ ܚܕ ܐܬܪܐ ܠܐ ܝܠܗ ܡܨܝܐ ܩܪܡ ܠܗܝ ܓܘ ܐܘܐ ܐܡܪܚ ܓܘ ܦܠܫܐ، ܝܢ ܓܘ ܠܝܬ ܐܦ ܚܕ ܐܬܪܐ ܡܛܐ ܐܠܗ ܓܘ أسطول البحري. ܦܐܡܪܐ ܝܠܗ ܦܪܢܣܝܐ ܝܠܗ ܚܙܝܐ ܩܕ ܝܠܗ ܪܒܐ ܙܚܡܬ ܟܘܫܬܐ ܒܣܒܒ ܚܝܠܐ ܕܛܘܦܐ ܒܪܝܛܢܝܐ ܘܣܓܝܬܐ. ܘܚܪܬܐ فرنسا ܝܗܒܠ ܠܗ ܐܟܐ فرنسا ܦܩܘܕܘܬܐ ܕܓܝܣܐ ܢܦܠܝܘܢ ܒܘܢܦܪܬ ܫܢܬܐ ܕ1798 ܘܓܘܪܘܣ ܠܗ ܫܡܗ. ܝܥܢܝ ܐܢ ܐܬܚ ܚܙܚ ܢܦܠܝܘܢ ܒܘܢܦܪܬ ܐܝܡܢ ܝܠܗ ܦܝܫܐ مشهور ܘܡܓܘܪܘܣ ܠܗ ܫܡܗ؟ ܣܒܒ ܐܘܐ ܒܥܠܬܐ ܕܢܨܝܚܘܝܬܐ ܕܫܘܪܪܝ ܠܗ ܒܐܝܛܠܝܐ. ܐܘܐ ܒܥܠܬܐ ܕܐܢ ܐܡܪܚ انتصارات ܝܠܗ ܡܫܘܪܪܐ ܓܘ ܐܝܛܠܝܐ، ܦܝܫܐ ܝܠܗ ܚܕ ضابط ܪܒܐ مشهور. ܐܠܐ ܐܗܐ ܟܘܫܬܐ ܠܐ ܡܢܬܝܪܐ ܒܫܪ ܫܒܝܩ ܠܗ ܢܦܠܝܘܢ ܓܝܣܐ ܓܘ ܡܨܪܝܢ ܕܥܪܗ ܠܦܪܢܣܐ ܕܩܝܡ ܩܘܠܒܐ ܘܫܩܠ ܫܠܝܛܘܬܐ ܬܡܐ. ܝܥܢܝ ܐܝ ܟܘܫܬܐ ܠܡܨܪܝܢ ܡܨܬ ܐܡܪܚ ܠܐ ܝܗܘܐ ناجحة. ܣܒܒ ܗܘ ܢܦܠܝܘܢ ܒܥܕܢܐ ܕܝܗܘܐ ܓܘ ܡܨܪܝܢ، ܡܓܪܘܒܐ ܩܕ ܐܦ ܐܬܪܐ ܕܫܡ ܩܐܡ ܗܘܐ ܒܚܟܡܬܐ ܐܠܗ، ܘܐܠܐ ܥܠܬܐ ܕܡܪܐ ܠܗ ܝܠܗ ܩܛܝܠܐ ܪܒܐ ܡܢ ܥܬܡܢܝ̈ܐ ܬܡܐ ܓܘ ܐܬܪܐ ܕܫܡ. ܝܥܢܝ ܡܪܐ ܠܗ ܐܢ ܐܬܚ ܚܙܚ ܓܘ ܐܬܪܐ ܕܫܡ ܥܕܢܐ ܕܢܦܠܝܘܢ ܕܐܢܝ ܝܠܗ ܩܪܝܡܐ، ܐܢܝ ܩܪܝܡܐ ܝܠܗ ܘܩܛܝܠܐ ܝܠܗ ܪܒܐ ܡܢ ܥܬܡܢܝ̈ܐ. ܡܪܐ ܥܬܡܢܝ̈ܐ ܡܬܐ ܗܘܐ ܩܛܝܠܐ ܘܐܢܐ جثث ܕܥܬܡܢܝ̈ܐ ܝܗܘܐ ܡܪܐ ܡܚܛܘܪ̈ܢܐ ܗܘܐ ܡܢ ܒܪܢܫܐ ܩܛܝܠܐ. ܒܣ مشكلة ܡܘ ܝܠܗ ܗܘܝܐ؟ ܐܬܝܐ ܝܠܗ ܩܘܒܪܐ ܚܠܐ ܡܢ ܕܐܢܐ ܓܘܫܡܐ، جيش الفرنسي ܓܘ ܐܬܪܐ ܕܫܡ ܛܦܝܐ ܝܠܗ طاعون. ܝܥܢܝ ܢܦܠܝܘܢ ܙܘܕܐ ܡܢ ܦܠܓܐ ܕجيش ܕܝܗ ܝܠܗ ܚܣܝܪܐ ܝܠܗ، ܡܝܬܐ ܝܠܗ بطاعون. ܦܦܝܫܐ ܝܠܗ مجبور ܕܥܒܕܝ انسحاب ܕܪܝ ܠܡܨܪܝܢ ܚܕ ܡܢ ܐܚܪܢܐ، ܗܘ ܡܢ ܡܨܪܝܢ ܙܠܐ ܠܕܝܪܐ ܠܦܪܢܣܐ ܒܬ ܥܒܕ انقلاب، ܫܩܠ ܗܘܐ ܫܠܝܛܘܬܐ ܬܡܐ. ܦܬܘܐ ܝܠܗ ܫܘܦܐ ܕܝܗ ܚܕ ܡܢ ܦܩܘܕ̈ܐ ܕܝܗܘܐ ܓܢܪܠ ܟܠܝܒܪ. ܝܗܘܐ ܓܢܪܠ ܟܠܝܒܪ ܡܬܘܐ ܝܠܗ ܫܘܦܐ ܕܝܗ ܓܘ ܡܨܪܝܢ. ܕܐܬܚ ܚܙܚ ܐܘܐ ܢܦܠܝܘܢ ܒܘܢܦܪܬ ܐܢܝ ܝܠܗ ܘܕܐܟܝ ܗܘܐ ܚܝܘܬܐ ܕܝܗ ܘܐܝܡܢ ܝܠܗ ܒܪܝܐ ܘܐܝܡܢ ܝܠܗ ܓܒܝܪܐ ܘܐܝܡܢ ܝܠܗ ܡܝܬܐ. ܗܘ ܝܠܗ ܦܣܘܩܐ ܚܕܬܐ. ܦܣܘܩܐ ܬܪܝܢܐ ܢܦܠܝܘܢ ܒܘܢܦܪܬ. ܐܘܐ ܢܦܠܝܘܢ ܒܘܢܦܪܬ ܒܪܝܐ ܝܠܗ ܓܘ ܡܕܝܢܬܐ ܕܐܓܟܣܝܘ. ܐܝ ܐܓܟܣܝܘ ܝܠܗ عاصمة جزيرة كورسيكا. ܐܝܡܢ ܝܠܗ ܒܪܝܐ؟ ܒܪܝܐ ܝܠܗ ܓܘ 15 ܒܐܒ 1769. ܐܟܐ ܝܠܗ ܟܬܝܒܐ 15 ܒܐܒ، ܐܝܢܐ ܗܘ ܝܠܗ ܒܪܝܐ 10 ܒܐܒ 1769، ܐܝ ܓܠܛܐ ܝܠܗ. ܘܒܪܐ ܠܗ ܕܐܟܝ؟ ܒܪܐ ܠܗ، ܢܦܠܝܘܢ ܝܗܘܐ ܦܪܢܣܝܐ. ܬܐ ܡܘܕܝ ܝܠܗ ܒܪܝܐ ܦܪܢܣܝܐ؟ ܐܡܪܐ ܝܠܗ ܩܡ ܒܪܐ ܗܘܐ ܢܦܠܝܘܢ، ܩܡ ܒܪܐ ܗܘܐ ܢܦܠܝܘܢ ܬܪܝ ܝܪ̈ܚܐ، ܬܪܝ ܝܪ̈ܚܐ ܡܢ ܩܡ ܒܪܐ ܗܘܐ ܢܦܠܝܘܢ، ܦܪܢܣܐ ܩܝܡܬܐ ܙܒܝܢܬܐ ܗܘܐ ܠܗ ܐܝܐ جزيرة ܡܢ ܐܝܛܠܝܐ. ܩܝܡܬܐ ܗܘܐ ܦܪܢܣܐ ܙܒܝܢܬܐ ܠܗ ܐܝܐ جزيرة ܡܢ ܐܝܛܠܝܐ. ܐܟܐ ܠܐ ܝܠܗ ܕܟܪܐ ܠܗ، ܐܝܢܐ ܗܘ ܩܡ ܒܪܐ ܗܘܐ ܒܬܪܝ ܝܪ̈ܚܐ ܐܡܝܪܢ ܦܪܢܣܐ ܙܒܝܢܬܐ ܗܘܐ ܠܗ ܐܝܐ جزيرة ܡܢ ܐܝܛܠܝܐ. ܚܪܬܐ ܢܦܠܝܘܢ ܪܒܐ ܝܗܘܐ ܙܝܪܟ ܓܘ ܡܘܕܝ؟ ܝܗܘܐ ܓܘ رياضيات، ܓܘ فنون الحربية، ܓܘ فنون الحربية. ܡܪܐ مخرجة ܝܗܘܐ ܒܐܡܪܚ درجة ܝܢ درجة ملازم الثاني، ܐܚܝܕܐ ܬܪܝܢܐ. ܘܬܘܥܒܕ ܒܐܢܝ، ܬܘܥܒܕ ܗܘܐ ܒܪܥܝܢܐ ܓܢ ܓܐܟ ܪܘܣܘ ܘܩܘܡܐ ܦܪܢܣܝܐ. ܝܥܢܝ ܩܘܡܐ ܦܪܢܣܝܐ ܘܓܢ ܓܐܟ ܪܘܣܘ ܐܝܬ ܗܘܐ ܠܗ ܚܕ تأثير ܪܒܐ ܓܘܪܐ ܥܠ ܢܦܠܝܘܢ. ܘܐܚܢܢ ܐܬܚ ܚܙܚ ܠܐܟܐ ܩܕ ܗܘ ܝܠܗ ܒܪܝܐ ܫܢܬܐ 1769، ܝܥܢܝ ܕܝܠܗ ܒܪܝܐ ܩܘܡܐ ܦܪܢܣܝܐ 1789، ܢܦܠܝܘܢ ܝܗܘܐ شاب، ܐܝܬ ܗܘܐ ܠܗ 20 ܫܢ̈ܐ، ܝܗܘܐ طالب جامعي، ܦܝܗܘܐ ܪܒܐ متأثر ܒܕܝܗ. ܗܕܟ ܐܢ ܐܬܚ ܚܙܚ، ܓܒܝܪܐ ܝܠܗ ܢܦܠܝܘܢ ܫܢܬܐ، ܙܘ، ܒܪܝܐ ܝܠܗ ܫܢܬܐ 1769 ܘܓܒܝܪܐ ܝܠܗ ܫܢܬܐ 1796، ܒܪܝܐ ܝܠܗ 1769 ܘܓܒܝܪܐ ܝܠܗ 1796. ܡܘܕܝ ܫܡܐ ܕܒܟܬܐ ܕܝܗ؟ ܫܡܐ ܕܒܟܬܐ ܕܝܗ ܝܗܘܐ ܓܘܙܦܝܢ، ܝܗܘܐ ܐܪܡܠܬܐ ܕܚܕ ܡܢ ܦܩܘܕ̈ܐ ܕܓܝܣܐ ܦܪܢܣܝܐ، ܝܥܢܝ ܐܝܐ ܝܗܘܐ ܚܕ ܒܟܬܐ ܕܚܕ ܡܢ ܦܩܘܕ̈ܐ ܕܓܝܣܐ ܦܪܢܣܝܐ ܡܝܬܐ ܝܗܘܐ، ܘܐܬܝܐ ܝܠܗ ܓܒܝܪܐ ܠܗ ܢܦܠܝܘܢ، ܐܡܪܐ ܝܠܗ ܐܝܐ ܪܒܐ ܝܠܗ ܡܗܘܝܪܬܐ ܠܗ، ܝܥܢܝ ܒܐܘܪܚܐ ܕܓܘܙܦܝܢ ܕܝܗ ܝܠܗ ܩܕ معرف على ܪܒܐ ܡܢ ܕܐܢܐ ܓܒܪ̈ܐ ܕܫܘܠܛܢܐ ܡܕܒܪܢܘܬܐ، ܝܥܢܝ ܐܝܐ حكومة الإدارة ܡܨܝܐ ܝܠܗ معرف ܐܠܝܗܝ، ܩܪܒ ܡܢܝܗܝ ܢܦܠܝܘܢ ܒܐܘܪܚܐ ܕܐܝܐ ܓܘܙܦܝܢ. ܓܘܙܦܝܢ ܫܒܝܩܬܐ ܝܠܗ ܩܕ ܢܦܠܝܘܢ ܐܝܬ ܐܝܐ مقولة، ܐܝܐ ܐܡܪܝ، ܪܒܐ ܥܒܕܝ ܠܗ نسب ܠܢܦܠܝܘܢ، ܐܡܪܝ ܗܘ ܝܠܗ ܐܡܝܪܐ وراء كل رجل عظيم امرأة. ܣܒܒ ܐܟܐ ܝܠܗ ܡܗܘܝܪܬܐ ܠܗ ܩܕ ܡܛܐ ܗܘܐ، ܩܪܒܢ ܗܘܐ ܡܢ ܕܐܢܐ ܓܘ ܦܪܢܣܐ. ܦܠܐܟܐ ܚܙܝܐ ܝܘܚ ܩܕ ܢܦܠܝܘܢ ܒܪܐ ܠܗ ܐܡܝܪܢ ܓܘ ܡܕܝܢܬܐ ܕܐܓܟܣܝܘ، ܕܝܗܘܐ عاصمة ܕܓܙܪܬܐ ܕܟܘܪܣܝܟܐ، ܓܘ 15 ܒܐܒ ܫܢܬܐ ܕ1769، ܦܚܠܬܐ ܓܘ 10 ܒܐܒ 1769، ܒܪܝܐ ܝܗܘܐ ܦܪܢܣܝܐ، ܐܡܝܪܢ ܩܕ ܦܪܢܣܐ ܙܒܝܢܬܐ ܗܘܐ ܠܗ ܠܐܝܐ ܓܙܪܬܐ ܡܢ ܐܝܛܠܝܐ، ܬܪܝ ܝܪ̈ܚܐ ܩܡ ܒܪܐ ܗܘܐ ܢܦܠܝܘܢ، ܘܢܦܠܝܘܢ ܪܒܐ ܥܒܕ ܗܘܐ اهتمام ܒرياضيات ܘܒܐܡܢ̈ܐ ܩܪ̈ܒܝܐ. ܚܪܬܐ ܡܚܘܪܓܐ ܝܠܗ بدرجة الملازم الثاني، ܘܝܗܘܐ ܡܬܘܥܒܕܐ ܒܪܥܝܢܐ ܕܓܢ ܓܐܟ ܪܘܣܘ ܘܩܘܡܐ ܦܪܢܣܝܐ، ܘܐܢܐ ܡܢܕܝܢ̈ܐ ܟܠܗ ܝܠܗ ܡܗܘܝܪܐ ܩܐ ܢܦܠܝܘܢ، ܘܐܦ ܓܒܪܬܐ ܕܝܗ ܡܢ ܓܘܙܦܝܢ ܓܘ ܫܢܬܐ ܕ1796، ܡܗܘܝܪܬܐ ܝܠܗ ܩܕ ܥܒܕ معرف ܥܠ ܚܕܟܡܐ ܡܢ ܕܐܢܝ ܦܩܘܕ̈ܐ ܕܫܘܠܛܢܐ ܡܕܒܪܢܘܬܐ. ܘܐܘܐ ܝܠܗ ܫܟܠܐ ܕܢܦܠܝܘܢ ܒܘܢܦܪܬ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ.